ܐܕܝܘܡ ܒܕܐܗܐ ܝܘܡܐ ܕܥܐܕܐ ܕܐܘܫܥܢܐ ܒܝܕܥܝܐ ܝܘܚ ܟܠܢ ܗܩܝܬ ܘܩܨܬ ܡܘܕܝ ܝܠܗ. ܒܝܕܥܝܐ ܝܘܚ ܕܚܕ ܡܠܟܐ ܕܡܠܟ̈ܐ ܘܐܠܗܐ ܕܥܠ ܟܠ ܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܚܙܝܐ ܝܘܚ ܐܕܝܘܡ ܩܕ ܡܚܙܘܝܐ ܝܠܗ ܩܐ ܕܝܢ ܒܢܝ̈ܢܫܐ، ܐܚܢܢ ܝܘܚ ܐܪܥܢܝ̈ܐ، ܗܘ ܛܘܦܣܐ ܒܘܫ ܫܦܝܪܐ، ܕܝܠܗ ܛܘܦܣܐ ܕܡܟܝܟܘܬܐ، ܕܝܠܗ ܐܠܗܐ ܐܝܢܐ ܒܥܐ ܠܗ ܩܕ ܡܚܙܐ ܩܐ ܕܝܢ ܕܐܟܝ ܐܠܗܐ ܟܐ ܚܕܪ ܘܕܐܟܝ ܐܠܗܐ ܟܐ ܒܣܡܐ ܠܗ ܒܝܢ ܐܚܢܢ. ܩܐ ܒܘܬ ܕܐܗܐ ܝܠܗ ܡܠܟܐ ܕܡܠܟ̈ܐ، ܝܠܗ ܒܪܝܢܐ ܕܫܡܝܐ ܘܐܪܥܐ، ܕܟܬܒܐ ܩܕܝܫܐ ܗܘܡܙܡ ܠܗ ܐܗܐ ܝܠܗ كلمة الله، ܕܦܘܠܘܣ ܫܠܝܚܐ ܕܐܡܝܪܗ ܗܘ ܝܗܘܐ ܡܢ ܩܕܡ ܟܠ ܡܢܕܝ، ܗܘ ܒܐܝܕܗ ܟܠ ܡܢܕܝ ܒܪܐ ܠܗ. ܐܝܢܐ ܒܚܙܝܐ ܝܘܚ ܕܝܠܗ ܚܡܪܐ ܘܬܒ ܠܗ ܥܠܗ، ܡܘܚܙܐ ܠܗ ܩܐ ܕܝܢ ܛܘܦܣܐ ܕܡܟܝܟܘܬܐ. ܐܗܐ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܕܚܙܐ ܠܢ ܒܚܘܒܗ ܐܠܗܝܐ، ܨܠܐ ܠܗ ܘܟܦ ܠܗ ܘܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ. ܐܝܟ ܕܪܒܐ ܓܗ̈ܐ ܐܡܝܪܐ ܝܘܢ، ܗܝ ܫܘܦܐ، ܗܝ ܕܘܟܐ ܒܘܫ ܒܨܘܪܬܐ، ܒܘܫ ܡܘܣܠܝܬܐ ܓܘ ܦܓܪܐ ܕܒܪܢܫܐ ܝܠܗ قدم ܕܒܪܢܫܐ، ܝܠܗ foot ܕܒܪܢܫܐ. ܡܫܝܚܐ ܐܠܗܢ ܨܠܐ ܠܗ ܬܡܐ ܘܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ. ܐܝܢܐ ܐܚܢܢ ܐܝܟ ܒܪܢܫܐ ܒܪܝܡܐ ܝܘܚ ܠܥܠ ܡܢ ܟܠ ܡܢܕܝ ܘܠܐ ܝܘܚ ܒܚܙܝܐ ܛܘܦܣܐ ܕܡܟܝܟܘܬܐ ܘܡܘܕܝ ܡܫܝܚܐ ܒܛܠܒܐ ܝܠܗ ܡܢܢ. ܐܕܝܘܡ ܒܚܙܝܐ ܝܘܚ ܐܗܐ ܡܠܟܐ ܕܡܠܟ̈ܐ، ܩܕ ܡܢ ܩܕܡ ܕܐܬܐ ܗܘܐ ܘܥܒܪ ܗܘܐ ܓܘ ܐܘܪܫܠܡ، ܒܚܙܝܐ ܝܘܚ ܒܐܡܪܐ ܝܠܗ ܐܬܐ ܠܗ ܚܕܟܡܐ ܝܘܡܢ̈ܐ ܦܝܫ ܠܗ ܓܘ ܒܝܬ ܥܢܝܐ. ܒܝܬ ܥܢܝܐ ܝܥܢܝ ܡܨܚ ܐܡܪܚ ܠܗ بيت العناء ܫܡܐ ܕܝܗ، ܡܨܚ ܐܡܪܚ ܠܗ ܗܝ ܕܘܟܐ ܕܝܠܗ آلام وحزن وعذاب وsorrows، ܟܠܗ ܐܢܐ ܝܢܐ ܬܡܐ. ܦܝܫ ܠܗ ܚܕܐ ܥܕܢܐ ܬܡܐ. ܦܝܫ ܠܗ ܚܕܐ ܥܕܢܐ ܘܐܝܐ ܡܬܐ ܝܗܘܐ ܡܬܐ ܕܠܥܙܪ، ܘܗܪ ܕܗܝ ܥܕܢܐ ܙܐ ܝܗܘܐ ܡܬܐ ܕܡܪܬܐ ܘܡܪܝܡ ܚܬܘ̈ܬܐ ܕܠܥܙܪ. ܦܝܫ ܠܗ ܬܡܐ ܩܕ ܡܘܕܝ؟ ܕܐܕܝܘܡ ܡܢ ܩܕܡ ܥܒܪ ܗܘܐ ܠܐܘܪܫܠܡ ܒܬ ܡܚܙܝ ܗܘܐ ܚܕܐ ܥܓܝܒܘܬܐ، ܝܘܡܐ ܕܥܪܘܒܬܐ ܕܥܒܪܗ، ܐܚܢܢ ܥܒܕ ܠܗ ܪܙܐ ܠܐܟܐ. ܝܘܡܐ ܕܥܪܘܒܬܐ ܕܥܒܪܗ ܩܡ ܬܪܝ ܝܘܡܢ̈ܐ، ܡܪܢ ܒܐܬܝܐ ܝܠܗ ܠܒܝܬ ܥܢܝܐ، ܡܢ ܓܘ ܕܡܝ̈ܬܐ ܡܩܘܡܐ ܝܠܗ ܠܥܙܪ ܟܕ ܗܘ ܡܝܬܐ ܒܬܪ ܐܪܒܥܐ ܝܘܡܢ̈ܐ. ܘܐܝܟ ܡܣܦܝܢܘܬܐ ܕܝܗܘܕܝ̈ܐ ܝܗܘܐ ܩܕ ܐܝܡܢ ܕܚܕ ܐܢܫܐ ܡܝܬܐ ܝܗܘܐ ܐܪܒܥܐ ܝܘܡܢ̈ܐ، ܝܐܡܪܝ ܗܘܘ ܦܓܪܐ ܕܝܗ ܐܚܪܢܐ decompose ܗܘܐ ܠܗ، ܝܥܢܝ ܐܚܪܢܐ فساد ܒܬ ܐܬܐ ܠܗ. ܐܝܢܐ ܡܫܝܚܐ ܐܬܐ ܠܗ، ܫܘܒܚܐ ܠܫܡܗ، ܐܝܡܢ ܕܚܙܐ ܠܗ ܡܪܬܐ ܘܡܪܝܡ، ܥܒܝܕܐ ܠܗ ܥܓܝܒܘܬܐ ܘܦܠܝܚܐ ܠܗ ܩܕ ܗܘ ܠܥܙܪ ܝܗܘܐ ܐܪܒܥܐ ܝܘܡܢ̈ܐ ܚܘܪܕܝܐ ܒܟܬܢܐ، ܦܬܗ ܘܟܠܗ ܡܢܕܝܢ̈ܐ، ܩܪܐ ܠܗ ܒܩܠܐ ܐܡܝܪܗ ܠܥܙܪ ܩܐ ܦܠܘܛ. ܐܬܐ ܠܗ ܠܥܙܪ ܘܦܠܝܛ ܠܗ ܡܢ ܓܘ ܕܡܝ̈ܬܐ، ܩܕ ܡܚܙܐ ܡܫܝܚܐ ܝܠܗ ܡܪܐ ܕܚܝ̈ܐ ܘܡܪܐ ܕܡܝ̈ܬܐ. ܣܒܒ ܐܕܝܘܡ ܚܕܒܫܒܐ ܒܬ ܥܒܪ ܓܘ ܐܘܪܫܠܡ، ܕܝܠܗ ܛܘܦܣܐ ܕܥܒܪܬܐ ܠܐܘܪܫܠܡ. ܩܐ ܒܘܬ ܕܐܗܐ ܠܐ ܗܘܝܐ ܚܕ ܐܢܫܐ ܗܘܐ ܡܝܬܐ. ܟܠ ܚܕ ܐܢܫܐ ܒܬ ܩܐܡ، ܟܠ ܚܕ ܐܢܫܐ ܕܝܠܗ ܣܡܝܐ ܕܝܗܘܐ ܥܠ ܡܪܙܐ ܕܐܘܪܚܐ، ܕܐܡܪܐ ܝܠܗ ܡܪܩܘܣ ܒܘܬ ܕܝܗ ܕܝܗܘܐ ܒܪܛܝܡܝ، ܠܝܬܢ ܚܕ ܐܢܫܐ ܣܡܝܐ، ܘܠܝܬܢ ܚܕ ܐܢܫܐ سقط، ܘܠܝܬܢ ܚܕ ܐܢܫܐ ܕܗܘܐ ܠܗ سرطان، ܘܠܝܬܢ ܚܕ ܐܢܫܐ ܕܗܘܐ ܟܪܐ. ܟܠܢ ܒܬ ܗܘܚ صح وسلامة، ܐܢ ܦܝܫܚ ܡܘܚܫܚܐ ܕܥܒܪܚ ܠܡܠܟܘܬܐ ܐܒܕܝܢܝܬܐ، ܕܡܫܝܚܐ ܐܬܐ ܠܗ ܩܕ ܗܕܪ ܠܗ ܩܐ ܕܝܢ. ܩܐ ܒܘܬ ܕܐܗܐ ܐܕܝܘܡ ܡܫܝܚܐ ܒܥܒܪܐ ܝܠܗ ܛܘܦܣܢܐܝܬ، ܒܥܒܪܐ ܝܠܗ ܓܘ ܐܘܪܫܠܡ، ܐܝܢܐ ܝܠܗ ܪܡܙܐ ܠܕܗܘ ܡܥܠܬܗ، ܠܕܗܝ ܥܒܪܬܗ ܐܚܪܝܬܐ، ܐܝܢܝ ܕܗܘ ܒܬ ܥܒܪ ܘܐܚܢܢ ܒܬ ܥܒܪܚ ܠܡܠܟܘܬܐ ܐܒܕܝܢܝܬܐ. ܡܘܚܒ̈ܝ، ܪܒܐ ܢܒܝ̈ܐ ܓܘ كتاب المقدس ܐܝܬܠܢ ܒܠܟܐ 330 ܢܒܝ̈ܐ، prophecies، نبوات ܗܘܝܐ ܝܢܐ ܒܣ ܕܡܫܝܚܐ. ܐܝܢܐ ܒܬ ܐܡܪܢ ܠܘܟܘܢ ܒܟܪܝܘܬܐ، ܚܕܟܡܐ ܡܢܝܗܝ ܕܝܢܐ ܗܘܝܐ ܒܣ ܕܐܗܐ ܝܘܡܐ ܕܝܠܢܐܝܬ. ܒܚܙܝܐ ܝܘܚ 2000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܝܥܢܝ 3000 ܫܢ̈ܐ ܡܢ ܩܕܡ ܐܕܝܐ، ܕܘܝܕ ܡܠܟܐ ܡܢܒܘܝܐ ܝܠܗ ܘܒܐܡܪܐ ܝܠܗ، ܒܐܡܪܐ ܝܠܗ: ܡܢ ܦܘܡܐ ܕܥܠܝܡ̈ܐ ܘܕܛܠܝ̈ܐ ܬܘܪܨ ܠܘܟ ܬܫܒܘܚܬܐ ܕܝܘܟ. ܘܐܕܝܘܡ ܒܚܙܝܐ ܝܘܚ ܐܢܝ ܝܠ̈ܐ ܙܥܘܪ̈ܐ، ܒܚܙܝܐ ܝܘܚ ܐܢܝ ܝܠ̈ܐ ܙܥܘܪ̈ܐ ܕܝܗܘܘ ܥܠ ܨܕܪܐ ܕܝܡܝܗܝ ܒܡܝܨܐ، ܘܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܕܠܐ ܝܗܘܘ ܒܣܡܝܗܝ ܐܝܡܢ ܒܚܙܝܐ ܝܗܘܘ ܐܗܐ ܟܢܫܐ ܟܠܗ ܕܝܗܘܐ ܓܡܝܥܐ ܬܡܐ ܘܡܩܘܘܚܐ ܘܒܐܡܪܐ ܐܘܫܥܢܐ ܒܡܪܘܡܐ. ܒܚܙܝܐ ܝܗܘܘ ܐܢܐ ܝܠ̈ܐ ܙܥܘܪ̈ܐ ܒܫܒܩܐ ܨܕܪܐ ܕܝܡܝܗܝ ܩܕ ܡܣܩܝ ܫܘܒܚܐ. ܝܗܒܠ ܠܗ ܐܠܗܐ ܡܪܢ ܝܫܘܥ ܝܫܘܥ ܡܫܝܚܐ ܡܘܚܙܐ ܠܗ ܡܟܝܟܘܬܐ ܥܠ ܚܨܐ ܕܚܡܪܐ، ܐܝܢܐ ܦܠܚ ܠܗ ܒܥܓܒܘܬܐ ܩܐ ܕܝܠ̈ܐ ܙܥܘܪ̈ܐ، ܓܘ 40 ܝܘܡܢ̈ܐ ܦܬܚ ܠܗ ܠܫܢܗ، ܩܕ ܫܪܝ ܡܫܒܘܚܐ ܘܡܩܘܘܚܐ، ܘܒܐܡܪܐ ܐܘܫܥܢܐ ܒܡܪ̈ܘܡܐ. ܐܕܝܘܡ ܒܚܙܝܐ ܝܘܚ ܐܚܢܢ ܦܘܡܢ ܕܒܝܪܐ ܝܠܗ، ܘܠܐ ܝܘܚ ܡܫܒܘܚܐ ܠܫܡܐ ܕܐܠܗܢ، ܐܬܐ ܠܗ ܘܒܬ ܐܬܐ، ܐܬܐ ܠܗ ܘܒܬ ܐܬܐ. ܒܚܙܝܐ ܝܘܚ ܗܪ ܗܕܟ ܙܐ، ܐܫܥܝܐ ܢܒܝܐ، ܐܫܥܝܐ ܢܒܝܐ ܓܘ ܩܦܠܐܘܢ 62 ܘܓܪܓܐ ܕ11، 700 ܫܢ̈ܐ ܡܢ ܩܕܡ ܡܪܢ، ܐܘܦ ܗܘ ܢܒܘܝܐ ܝܠܗ، ܡܘ ܩܐ ܒܪܬܐ ܕܨܗܝܘܢ ܗܐ ܦܪܘܩܟܝ ܒܐܬܝܐ ܝܠܗ، ܗܩܘ ܥܡܗ ܦܘܪܥܢܗ ܩܡ ܕܝܗ. ܙܟܪܝܐ ܢܒܝܐ 518 ܫܢ̈ܐ ܡܢ ܩܕܡ ܥܕܢܐ ܢܒܘܝܐ ܝܠܗ، ܡܢ ܩܕܡ ܐܬܝܬܐ ܕܡܪܢ، ܢܒܘܝܐ ܝܠܗ ܒܐܡܪܐ ܗܐ ܡܘܪ ܠܒܪܬܐ ܕܨܗܝܘܢ، ܗܐ ܡܠܟܟܝ ܒܐܬܝܐ ܝܠܗ ܠܟܣܠܟܝ ܡܟܝܟܐ ܘܫܪܟܐ. ܐܢ ܐܢܝ prophecies، ܐܢ ܐܢܝ نبوات ܡܙܒܘܛܐ ܝܢܐ ܚܕ ܡܢܕܝ، ܡܙܒܘܛܐ ܝܢܐ ܩܕ كتاب المقدس ܝܠܗ ܟܠ ܗܡܙܡܢ ܦܝܫܬܐ ܝܠܗ ܟܬܝܒܬܐ ܓܘܗ ܝܠܗ كلمة الله، ܝܠܗ ܗܡܙܡܢ ܕܐܠܗܐ، ܟܠܗ ܝܠܗ ܫܪܝܪܬܐ. ܟܠܗ ܝܠܗ ܫܪܝܪܬܐ، ܘܟܠ ܡܢܕܝ ܬܘܡܡ ܠܗ ܘܬܡܘܡܐ ܝܠܗ ܒܙܒܢܐ ܕܝܗ. ܡܘܚܒ̈ܝ، ܝܘܚܢܢ ܦܪܝܫܐܝܬ ܐܘܢܓܠܣܛܐ ܒܘܫ ܙܘܕܐ ܒܟܬܒܐ ܝܠܗ ܩܐ ܕܝܢ ܬܠܬܐ ܓܗ̈ܐ ܡܫܝܚܐ ܥܒܝܪܐ ܝܠܗ ܓܘ ܐܘܪܫܠܡ، ܐܝܢܐ ܡܬܝ ܘܡܪܩܘܣ ܠܘܩܐ ܒܟܬܒܐ ܝܢܐ ܐܚܟܝ ܚܕܐ ܓܗܐ. ܐܝܢܐ ܝܘܚܢܢ ܡܚܙܘܝܐ ܝܠܗ ܩܕ ܬܠܬܐ ܓܗ̈ܐ ܡܫܝܚܐ ܥܒܝܪܐ ܝܠܗ ܓܘ ܐܘܪܫܠܡ. ܬܪܝ ܓܗ̈ܐ ܩܕܡ ܥܕܢܐ ܡܫܝܚܐ ܥܒܝܪܐ ܝܠܗ، ܗܕܟܐ ܠܐ ܝܠܗ ܗܘܝܬܐ. ܐܝܢܐ ܡܘܕܝ ܝܠܗ ܐܕܝܘܡ ܡܫܝܚܐ ܐܝܡܢ ܐܬܐ ܠܗ ܩܕ ܥܒܪ ܐܘܪܫܠܡ؟ ܡܘܕܝ ܝܠܗ ܐܗܐ ܓܪܐ ܕܗܘܐ ܠܗ؟ ܡܘܕܝ ܝܠܗ ܐܗܐ ܫܓܘܫܝܐ ܕܗܘܐ ܠܗ؟ ܫܘܪܐ ܠܗܘܢ ܐܢܫ̈ܐ ܒܐܡܪܐ ܡܢܝ ܝܠܗ ܐܗܐ ܕܒܐܬܝܐ ܝܠܗ ܠܐܟܐ؟ ܡܢܝ ܝܠܗ ܐܗܐ؟ ܘܐܕܝܘܡ ܓܘ ܫܢܬܐ ܕ2022 ܗܠܐ ܒܐܡܪܐ ܝܘܚ ܡܢܝ ܝܠܗ ܐܗܐ؟ ܗܠܐ ܣܒܒ ܠܐ ܝܘܚ ܗܘܡܢܐ ܒܝܗ ܩܕ ܝܠܗ ܡܠܟܐ ܕܡܠܟ̈ܐ، ܕܝܠܗ ܡܪܐ ܕܡܪ̈ܘܬܐ، ܕܝܠܗ مخلص العالم، ܕܝܠܗ Savior of the world. ܗܠܐ ܐܚܢܢ ܠܐ ܝܘܚ ܗܘܡܢܐ ܒܝܗ، ܗܠܐ ܒܐܡܪܐ ܝܘܚ ܡܢܝ ܝܠܗ. ܬܘܕܝܬ̈ܐ ܐܚܪ̈ܢܐ ܕܠܐ ܝܢܐ ܡܫܝܚܝ̈ܐ، ܒܐܡܪܐ ܝܢܐ ܡܢܝ ܝܠܗ ܐܗܐ؟ ܐܝܟ ܕܐܢܝ ܝܗܘܕܝ̈ܐ، ܐܗܐ ܝܠܗ ܝܫܘܥ ܢܨܪܝܐ. ܐܗܐ ܝܠܗ ܕܗܘܡܙܡ ܠܗܘܢ ܒܕܝܗ ܟܬܒܐ ܩܕܝܫܐ ܡܢ ܒܪܝܬܐ ܘܗܠ ܥܕܢܐ ܕܝܗ، ܐܗܐ ܝܠܗ ܕܝܠܗ كلمة الله ܘܕܝܠܗ ܐܠܗܐ ܒܓܢܗ، ܐܝܢܐ ܡܓܫܡܢܗ ܐܕܝܘܡ ܠܒܝܫܐ ܐܢܫܘܬܐ ܕܝܢ. ܩܐ ܒܘܬ ܕܐܗܐ ܒܕܐܗܐ ܝܘܡܐ ܕܥܒܪܬܐ ܕܡܫܝܚܐ، ܐܝܩܪܐ ܝܠܗ ܐܗܐ ܥܒܪܬܐ ܝܠܗ triumphant، ܝܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ triumphant entry، ܝܥܢܝ ܥܒܪܬܐ ܕܓܠܝܒܘܬܐ، دخول النصر. ܐܕܝܘܡ ܡܫܝܚܐ ܒܥܒܪܐ ܝܠܗ ܕܥܒܪ ܒܓܠܝܒܘܬܐ. ܩܡܘܕܝ ܒܬ ܥܒܪ ܒܓܠܝܒܘܬܐ؟ ܣܒܒ ܐܕܝܘܡ ܡܫܝܚܐ ܐܚܪܢܐ ܒܬ ܥܒܪ ܠܐܘܪܫܠܡ ܘܐܚܪܢܐ ܠܐ ܦܠܛ ܡܢܗ. ܡܫܝܚܐ ܒܐܬܝܐ ܝܠܗ ܒܓܠܝܒܘܬܐ ܩܕ ܐܣܩ ܠܩܝܣܐ ܙܩܝܦܐ، ܩܕ ܡܐܬ ܒܘܬ ܚܛܪ ܕܝܝ ܚܛܝܐ ܘܚܪܬܐ ܒܘܬ ܚܛܪ ܕܝܘܟܘܢ ܕܝܬܘܢ ܝܬܝܒܐ ܠܐܟܐ. ܐܗܐ ܦܝܫܐ ܝܠܗ ܩܪܝܬܐ ܥܒܪܬܐ ܕܓܠܝܒܘܬܐ. ܐܕܝܘܡ ܒܚܙܝܐ ܝܘܚ ܐܝܟ ܕܐܡܝܪܝ، ܡܫܝܚܐ ܡܢ ܩܕܡ ܥܒܪ ܠܐܘܪܫܠܡ ܐܢܝ ܬܪܝ ܓܢܬ̈ܐ ܩܡ ܒܣܡ ܠܗܘܢ. ܥܒܪܗ ܒܕܐܗܐ ܓܠܝܒܘܬܐ ܩܕ ܚܕܟܡܐ ܡܢ ܣܦܝܪ̈ܐ، ܚܕܟܡܐ ܡܢ علماء، ܡܢ scientists، ܝܐܡܪܝ ܓܘ ܟܝܢܐ ܕܒܪܢܫܐ، ܓܘ ܟܝܢܐ ܕܒܪܢܫܐ ܐܝܬܢ ܚܕ instinct، ܐܝܬܢ ܚܕ غريزة. ܐܢ ܐܢܐ ܝܕܥܢ ܒܬ ܠܝܐ ܚܕ ܢܘܪܐ ܒܬ ܥܪܩܢ ܡܢܗ. ܐܢ ܐܢܐ ܒܝܕܥܝܐ ܝܘܢ ܐܗܐ ܐܢܫܐ ܒܥܐ ܩܛܠ ܠܝ ܒܬ ܥܪܩܢ ܡܢܗ. ܐܢ ܝܕܥ ܠܝ ܒܕܪܝܐ ܝܘܢ automobile accident ܥܒܕܐ ܝܘܢ، ܓܪܒܢ ܟܡܐ ܕܡܨܢ ܦܪܩܢ ܓܢܝ ܣܒܒ ܡܢ ܡܘܬܐ. ܝܠܗ ܚܕ instinct، ܝܠܗ ܚܕ غريزة ܓܘܝ. ܐܝܢܐ ܡܫܝܚܐ ܕܝܫܐ ܠܗ ܐܗܐ غريزة ܐܕܝܘܡ ܝܘܡܐ ܩܕ ܠܐ ܙܕܥ، ܐܠܐ ܩܕ ܥܒܪ ܒܓܠܝܒܘܬܐ، ܩܕ ܐܣܩ ܠܙܩܝܦܐ، ܩܕ ܡܐܬ ܒܘܬ ܚܛܪ ܕܝܢ ܚܛܝ̈ܐ، ܘܝܗܒܠ ܠܢ ܚܘܣܝܐ، ܘܝܗܒܠ ܠܢ ܗܝܒܝ ܘرجاء ܘhope، ܩܕ ܝܗܒܠ ܠܢ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܘܦ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ 5:8، ܐܝܡܢ ܒܐܡܪܐ ܝܠܗ، ܒܐܡܪܐ ܝܠܗ، ܒܘܬ ܕܐܗܐ ܐܠܗܐ ܡܘܚܙܐ ܠܗ ܚܘܒܗ ܠܟܣܠܢ ܟܕ ܐܚܢܢ ܚܛܝ̈ܐ ܝܘܚ ܗܘܐ، ܗܕܟܐ ܡܫܝܚܐ ܡܢ ܓܒܢ ܒܡܝܬܐ ܝܠܗ. ܗܝܟ ܬܘܚܡܢܐ ܝܘܬ ܐܢܬ ܕܝܘܬ ܝܬܝܒܐ ܠܐܟܐ؟ ܗܝܟ ܬܘܚܡܢܬܐ ܝܘܬ ܐܢܬ ܕܝܘܬ ܝܬܝܒܬܐ ܠܐܟܐ؟ ܩܡܘ ܡܫܝܚܐ ܣܩ ܠܗ ܠܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܘܟ ܘܒܘܬ ܚܛܪ ܕܝܟܝ؟ ܗܝܟ ܐܚܢܢ ܐܢܐ ܡܢܕܝܢ̈ܐ ܬܘܚܡܢܐ ܝܘܚ؟ ܐܢܐ ܒܚܫܒܐ ܝܘܢ ܪܒܐ ܡܢܢ ܠܐ ܝܕܥܝ. ܟܐ ܚܫܒܚ ܪܒܐ ܡܢܢ ܡܫܝܚܐ ܡܝܬ ܠܗ ܡܝܬܐ ܩܕܝܡܐ. ܐܕܝܐ ܒܬ ܐܬܐ ܝܠܗ ܩܝܡܬܐ ܒܚܙܝܬܘܢ ܐܢܫ̈ܐ، ܐܠܦ̈ܐ ܕܐܢܫ̈ܐ ܒܬ ܐܬܝ ܩܪܒܝ ܩܘܪܒܢܐ ܓܘ ܐܡܪܝܟܐ ܘܓܘ ܟܢܕܐ ܘܓܘ ܐܡܪܝܟܐ ܘܐܘܣܬܪܠܝܐ ܘܠܐܟܐ ܕܘܟܢ̈ܐ ܐܚܪ̈ܢܐ. ܘܥܐܕܐ ܕܡܘܠܕܐ ܗܕܟ. ܘܚܪܬܐ ܐܢ ܚܕܒܫܒܢ̈ܐ ܐܚܪ̈ܢܐ ܗܠ ܠܐ ܬܦܩܝ ܒܡܫܝܚܐ، ܡܢܝ ܡܫܝܚܐ؟ ܐܝܟ ܕܐܡܪܘܢ ܡܢܝ ܝܠܗ؟ ܐܝܢܐ ܡܫܝܚܐ ܒܣܝܩܐ ܝܠܗ ܓܘ ܩܝܣܐ ܕܙܩܝܦܐ ܩܕ ܡܐܬ. ܒܬ ܡܐܬ ܒܘܬ ܚܛܪ ܕܝܢ. ܘܒܡܘܬܐ ܕܝܗ ܝܠܗ ܗܝ ذبيحة، ܕܝܠܗ ܗܘ sacrifice ܐܚܪܢܐ. ܐܬܝ ܐܚܟܝ ܒܕܡܗ. ܒܕܡܗ ܐܝܬܠܢ ܡܘܕܝ؟ مغفرة الخطايا. ܒܕܡܐ ܕܝܫܘܥ ܡܫܝܚܐ. ܗܝܟ ܡܢܕܝ ܠܐ ܡܨܐ ܕܦܪܩ ܠܘܟ. ܐܢܐ ܪܒܐ ܓܗ̈ܐ ܡܟܪܙܐ ܝܘܢ ܕܘܟܢ̈ܐ ܦܪ̈ܝܫܐ. ܠܐ ܚܫܒܢ ܐܢܐ ܡܪܝ ܝܫܘܥ. ܩܕ ܐܢܐ ܛܠܢ ܟܐܦ̈ܐ، ܥܒܕܢ ܟܠ ܡܢܕܝ، ܚܪܬܐ ܒܬ ܐܬܢ ܚܕ ܩܨܪܬܐ ܕܕܘܠܡܐ، ܡܬܢ ܠܗ ܩܡ ܬܪܥܐ ܕܥܘܡܪܐ، ܐܠܗܐ ܒܬ ܦܚܠ ܠܝ ܡܢ ܚܛܝ̈ܬܝ. ܠܐ ܚܫܒܢ ܐܢܐ ܒܬ ܒܫܠܢ ܚܕܟܡܐ ܡܪܬܘܚܐ ܡܬܢ ܠܗ ܠܚܕ ܓܒܐ، ܐܠܗܐ ܚܛܝ̈ܬܝ ܒܬ ܦܚܠ ܠܝ. ܐܕܝܘܡ ܕܘܠܡܐ ܐܝܟ ܕܐܡܝܪܝ، ܗܕܟ ܝܠܗ ܦܝܫܬܐ ܚܕܟܡܐ ܓܗ̈ܐ ܥܒܪܐ ܓܘ ܛܘܦܣܐ ܕܥܕܬܐ ܕܡܕܢܚܐ. ܕܘܠܡܐ ܡܘܫ ܝܠܗ ܐܢܢܩܝܬܐ ܐܕܝܘܡ ܡܢ ܦܓܪܐ ܘܕܡܐ ܕܡܪܢ ܕܝܠܗ ܦܝܫܐ ܡܘܬܒܐ ܠܐܟܐ. ܠܐ ܕܘܠܡܐ، ܘܠܐ ܡܪܬܘܚܐ، ܘܠܐ ܒܣܪܐ، ܘܠܐ ܡܢܕܝܢ̈ܐ ܐܚܪ̈ܢܐ. ܒܝܕ ܐܢܝ ܠܝܬ ܠܢ ܫܒܩܐ ܕܚܛܝ̈ܬܐ. ܐܚܟܝ ܒܚܕ ܡܢܕܝ، ܕܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ، ܘܒܦܓܪܗ ܘܕܡܗ ܐܚܬܘܢ ܐܝܬ ܠܘܟܘܢ ܫܒܩܐ ܕܚܛܝ̈ܬܐ. ܐܚܬܢ ܕܗܡܙܡܬܝ، ܪܒܐ ܡܢܢ ܝܡܪܚ ܐܘܫܥܢܐ، ܚܫܒܚ ܘܡܬܚ ܐܚܢܢ ܫܡܢ̈ܐ ܕܐܘܫܥܢܐ، ܘܚܫܒܚ ܠܗ ܚܒܪܐ ܕܐܘܫܥܢܐ ܚܕ ܡܢܕܝ ܦܪܝܫܐ. ܐܠܐ ܚܒܪܐ ܕܐܘܫܥܢܐ ܡܢ ܠܫܢܐ ܥܒܪܝܐ، عبري، ܝܥܢܝ ܡܥܢܝܘܗ مخلص، ܦܪܩ، ܦܪܘܩܐ، ܡܨܢ ܡܬܢ ܠܗ. ܘܒܚܙܝܐ ܝܘܚ ܗܘ ܕܘܝܕ ܡܠܟܐ ܕܝܠܗ ܒܟܬܒܐ ܩܐ ܕܝܢ ܓܘ ܡܙܡܘܪܐ ܕ118 ܓܪܓܐ ܕ25، ܒܐܡܪܐ ܝܠܗ: ܐܘ ܡܪܝܐ ܦܪܘܩܝܢ، ܐܘ ܡܪܝܐ ܩܨܢ، ܒܪܝܟܐ ܗܘ ܕܐܬܐ ܒܫܡܐ ܕܡܪܝܐ. ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܡܫܝܚܐ ܐܬܐ ܠܗ ܚܕ ܓܗܐ، ܘܝܠܗ ܕܝܠܗ مخلص. ܘܐܗܐ ܚܒܪܐ ܕܐܘܫܥܢܐ ܗܘܐ ܠܗ ܚܕ liturgy، ܗܘܐ ܠܗ ܚܕ ܛܟܣܐ ܓܘ ܥܕܬܐ ܡܫܝܚܝܬܐ ܟܠܢܐܝܬ. ܐܚܢܢ ܩܬܘܠܝܩܝ̈ܐ، ܐܪܬܘܕܘܟܣܝ̈ܐ، ܟܠܢ ܟܐ ܐܡܪܚ ܠܗ ܩܕܝܫ ܩܕܝܫ، ܚܪܬܐ ܒܐܡܪܚ ܐܘܫܥܢܐ، ܒܪܝܟܐ ܗܘ ܕܐܬܐ ܒܫܡܐ ܕܡܪܝܐ. ܐܚܢܢ ܣܒܒ ܥܕܬܐ ܕܝܠܗ ܟܠܬܐ ܕܡܫܝܚܐ ܒܣܦܪܐ ܝܠܗ، ܒܣܦܪܐ ܝܠܗ ܩܕ ܚܬܢܐ ܐܬܐ ܡܢ ܫܡܝܐ. ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܩܕ ܐܬܐ ܒܫܡܐ ܕܡܪܝܐ، ܠܐ ܩܕ ܫܒܩ ܠܢ ܠܐܟܐ ܡܢ ܪܒܝ، ܠܐ ܩܕ ܦܝܫܚ ܓܘ ܕܐܗܐ ܐܪܥܐ، ܠܐ ܩܕ ܦܝܫܚ ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܬܘܬܒ̈ܐ، ܕܝܘܚ ܡܫܚܛ̈ܐ، ܕܝܘܚ refugees ܓܘܗ. ܐܠܐ ܩܕ ܡܣܩ ܠܢ ܕܗܝ ܕܘܟܐ ܕܐܡܝܪܗ ܐܝܟܐ ܕܐܢܐ ܝܘܢ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. So ܗܘܐ ܠܗ ܚܕ liturgy ܟܣܠܢ. ܘܝܫܘܥ ܕܕ ܕܝܠܗ ܚܕ ܐܦܣܩܘܦܐ ܓܘ ܥܕܬܐ ܕܝܢ، ܡܠܦܢܐ، ܐܝܡܢ ܒܟܬܒܐ ܝܠܗ، ܣܒܒ ܒܐܡܪܐ ܝܠܗ ܐܕܝܘܡ ܡܫܝܚܐ ܐܝܡܢ ܒܥܒܪܐ ܝܗܘܐ، ܐܝܬ ܗܘܐ ܐܢܫ̈ܐ ܡܢ ܕܐܗܐ ܦܬܐ ܘܕܐܗܐ ܦܬܐ، ܐܢܫ̈ܐ ܒܕܪܝܐ ܓܘ ܐܘܪܚܗ ܓܘܠ̈ܐ ܘܣܘܟ̈ܐ ܘܡܢܕܝܢ̈ܐ ܐܚܪ̈ܢܐ. ܝܫܘܥ ܕܕ ܒܝܗܒܐ ܝܠܗ ܚܕ ܢܘܗܪܐ ܒܣܝܡܐ، ܒܐܡܪܐ ܝܠܗ ܐܝܡܢ ܡܫܝܚܐ ܐܬܐ ܘܩܕ ܠܒܠ ܠܗ ܥܕܬܗ ܠܫܡܝܐ، ܐܢܫ̈ܐ ܒܬ ܦܝܫܝ ܟܠܝܐ ܠܐܪܒܥܐ ܣܗܡ̈ܐ. ܡܢ ܩܕܡ ܕܝܗ، ܡܢ ܩܕܡ ܡܪܢ، ܒܬ ܐܣܩܝ ܡܠܐܟ̈ܐ. ܘܙܕܝܩ̈ܐ ܕܠܐ ܚܛܝ ܠܗܘܢ ܒܬ ܗܘܝ ܡܢ ܝܡܝܢܗ، ܘܐܢܝ ܕܬܘܒ ܠܗܘܢ ܓܘ ܚܝܝܗܝ ܒܬ ܗܘܝ ܡܢ ܣܡܠܐ ܕܡܪܢ، ܘܝܠ̈ܐ ܙܥܘܪ̈ܐ ܒܬ ܗܘܝ ܡܢ ܒܬܪ ܚܨܗ. ܢܝܫܢܩܐ ܕܨܠܝܒܐ ܒܬ ܦܝܫܝܬܘܢ ܡܘܣܩܐ ܠܡܠܟܘܬܐ ܕܫܡܝܐ. ܒܠܟܐ ܐܚܬܘܢ ܒܣ ܐܣܩܝܬܘܢ، ܐܢܐ ܠܐ ܐܣܩܢ. ܐܝܢܐ ܗܕܟܐ ܒܬ ܗܘܐ ܗܘ ܙܘܝܚܐ ܩܐ ܕܝܘܟܘܢ، ܒܬ ܐܣܩܝܬܘܢ ܠܡܠܟܘܬܐ ܕܫܡܝܐ. ܡܘܚܒ̈ܝ، ܬܪܝ ܥܒܪ̈ܝܬܐ ܗܘܐ ܠܗܘܢ. ܚܕ ܡܫܝܚܐ ܥܒܪ ܠܗ 2022 ܫܢ̈ܐ ܡܢ ܩܕܡ ܐܕܝܐ ܠܐܘܪܫܠܡ، ܚܪܬܐ ܒܐܬܝܐ ܝܠܗ ܗܝ ܓܗܐ ܬܪܝ، ܩܕ ܡܣܩ ܠܢ ܐܝܟ ܕܐܡܝܪܝ. ܐܝܢܐ ܫܒܘܩܘܢ ܠܝ ܬܪܝ ܓܪ̈ܓܐ ܐܡܪܢ ܠܗܘܢ ܘܦܪܩܢ. ܚܕ ܐܡܝܪܐ ܗܘܐ ܠܝ ܩܡ ܚܕܟܡܐ ܥܕܢܬ̈ܐ، ܡܕܒܩܢ ܠܗ ܩܐ ܕܝܘܟܘܢ، ܒܕܗܝ ܥܒܪܬܐ ܕܡܫܝܚܐ ܩܡ 2022 ܫܢ̈ܐ ܘܒܕܗܝ ܐܬܝܬܐ ܕܬܪܝ ܕܐܟܝ ܒܬ ܗܘܝܐ. 2022 ܫܢ̈ܐ ܡܢ ܩܕܡ ܐܕܝܐ ܡܫܝܚܐ ܝܬܒ ܠܗ ܥܠ ܓܚܫܐ، ܥܠ ܚܡܪܐ. ܐܝܢܐ ܐܝܓܗ ܕܐܬܐ ܡܢ ܫܡܝܐ، ܒܐܬܝܐ ܝܠܗ ܥܠ ܥܢܢ̈ܐ ܕܫܡܝܐ. ܡܫܝܚܐ ܩܡ 2022 ܫܢ̈ܐ ܐܬܐ ܠܗ ܒܢܘܫܗ. ܐܝܢܐ ܐܝܓܗ ܕܒܕܝܪܐ ܝܠܗ ܡܢܕܪܫ ܒܬ ܐܬܐ ܥܡ ܡܠܐܟ̈ܐ ܘܩܕܝܫ̈ܐ. 2022 ܫܢ̈ܐ ܡܢ ܩܕܡ ܐܕܝܐ ܡܘܬܒ ܠܗܘܢ ܟܠܝܠܐ ܕܟܬܘ̈ܐ ܪܫ ܪܫܐ ܕܡܪܢ ܘܓܘܢܓܪ ܠܗܘܢ. ܐܝܢܐ ܐܝܡܢ ܒܐܬܝܐ ܝܠܗ ܓܗܐ ܬܪܝ، ܒܬ ܦܐܫ ܡܘܠܒܫܐ ܟܠܝܠܐ ܕܟܠܝܠ̈ܐ. 2022 ܫܢ̈ܐ ܡܢ ܩܕܡ ܐܕܝܐ ܡܫܝܚܐ ܦܝܫ ܠܗ ܩܪܝܐ ܡܠܟܐ ܕܝܗܘܕܝ̈ܐ. ܐܝܢܐ ܐܝܡܢ ܕܐܬܐ ܒܬ ܦܐܫ ܩܪܝܐ ܡܠܟܐ ܕܡܠܟ̈ܐ. 2022 ܫܢ̈ܐ ܡܢ ܩܕܡ ܐܕܝܐ ܓܚܟ ܠܗܘܢ ܐܢܫ̈ܐ ܘܥܪܩ ܠܗܘܢ ܓܘ ܦܬܗ ܘܡܣܚܪ ܠܗܘܢ ܒܝܗ. ܐܝܢܐ ܐܝܡܢ ܕܐܬܐ ܒܬ ܫܪܝ ܐܢܫ̈ܐ ܒܙܕܥܝܐ ܘܒܪܓܕܐ ܘܒܫܝܫܐ. 2022 ܫܢ̈ܐ ܡܢ ܩܕܡ ܐܕܝܐ ܡܚܝ ܠܗܘܢ ܒܙܡܪ̈ܐ ܓܘ ܐܝܕܐ ܕܡܪܢ. ܐܝܢܐ ܐܝܡܢ ܕܐܬܐ ܒܬ ܦܐܫ ܝܗܒܐ ܚܘܛܪܐ، ܣܠܓܘܢ، staff ܒܬ ܦܐܫ ܝܗܒܐ ܒܐܝܕܗ. 2022 ܫܢ̈ܐ ܡܢ ܩܕܡ ܐܕܝܐ ܦܝܫܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ. ܐܝܢܐ ܐܝܡܢ ܕܐܬܐ ܒܬ ܝܬܒ ܥܠ ܬܪܘܢܘܣ ܕܚܩܪܐ ܩܕ ܕܐܢ. 2022 ܫܢ̈ܐ ܡܢ ܩܕܡ ܐܕܝܐ ܦܝܫܠܗ ܕܝܢܐ ܒܦܝܠܛܘܣ. ܐܝܢܐ ܐܝܡܢ ܕܐܬܐ ܒܬ ܗܘܐ ܕܝܢܐ ܕܟܠܢ. So ܐܕܝܘܡ ܠܐ ܫܘܝܬܘܢ ܓܘܠܘܟܘܢ ܘܣܘܟܐ ܘܡܢܕܝܢ̈ܐ، ܠܐ ܐܢܐ ܘܠܐ ܐܚܬܘܢ. ܡܫܝܚܐ ܠܐ ܒܥܐ ܫܒܚ ܠܗܘܢ ܓܘܠܢ، ܐܝܢܐ ܠܒܘ̈ܬܐ ܪܚܩܐ ܝܢܐ ܡܢܗ. ܫܒܚ ܠܗܘܢ ܠܒܘ̈ܬܢ ܩܡ ܬܪܥܐ ܕܡܪܢ. ܦܬܚܚ ܠܗܘܢ ܠܒܘ̈ܬܢ ܩܡ ܬܪܥܐ ܕܡܪܢ. ܩܕ ܥܒܪ. ܗܐ ܟܠܝܐ ܝܘܢ ܬܩܬܘܩܐ ܝܘܢ ܓܘ رؤيا ܕܡܪܐ. ܗܐ ܟܠܝܐ ܝܘܢ ܬܩܬܘܩܐ ܝܘܢ، ܐܢ ܐܢܫܐ ܦܬܚ ܦܬܝ ܒܬ ܥܒܪܢ ܘܚܕ ܪܡܫܐ ܥܡܗ ܒܬ ܐܟܠܢ. ܐܡܝܪܝ ܓܘ Stockholm، ܗܘ ܬܪܥܐ ܕܡܫܝܚܐ ܬܩܬܘܩܐ ܝܠܗ ܐܠܗ، ܝܕܐ ܕܬܪܥܐ، hand ܕdoor، ܠܐ ܝܠܗ ܠܓܒܐ ܕܡܫܝܚܐ، ܝܠܗ ܠܓܒܐ ܕܝܘܟ. ܡܫܝܚܐ ܬܩܬܘܩܐ ܝܠܗ ܟܣܠܘܟ ܝܠܗ. ܒܥܝܬ ܦܬܚܬ ܠܗ، ܝܢ ܠܐ ܒܥܝܬ ܦܬܚܬ ܠܗ. ܐܝܢܐ ܡܫܝܚܐ ܗܝ ܐܝܕܐ ܠܐ ܝܠܗ ܟܣܠܘܟ، ܗܘ ܐܚܟܝ ܬܩܬܘܩܐ ܝܠܗ. So ܐܝܐ ܝܠܗ ܡܢ